बोल भाई प्रेम से। ପହଲେ ତୁଇ ମତେ କାଁ ବଏଲୁ ଯେ ସମ୍ବଲପୁରୀ ଭାଷାରେ ଆଜ୍ଞା ମତେ ଦଦା ବଏଲା, ହେଲେ ଭାଇକେ ମୁଇଁ କାଁ ବଲବି? ତୁଇ କହେବି କି ମୁଇଁ ତତେ ଆସ ବଲବି ବୋ ବେଡ଼ା? ଇତାର ବାଗିର ଦୁନିଆ ନେ ବେଡ଼ା ବାହାକ ଆଜ୍ଞା ମୁଇଁ ଜୀବନ ନେ ନିଆ ଦେଖେ। ଦଦା ବଏଲୁ ଯେ ମୁଇଁ ମାନଲି, ଆଉ ମୁଇଁ ତତେ ତୁଇ ବଲିଦେଲି ଯେ ତତେ ବାଧି ଗଲା ବୋ। ହାଁ? କହିଲି ନା ତତେ ଆଜ୍ କରବି କହିକିରି ହିନିସ୍ତା। बोल भाई प्रेम से। ହେ ମାଙ୍କଡ଼ ପିନ୍ଧିଛି ନେତା ଟୋପି ଦେଖ, ଅନ୍ଧ ଦେଖେ ଦରପଣ। ହେ ମାଙ୍କଡ଼ ପିନ୍ଧିଛି ନେତା ଟୋପି ଦେଖ, ଅନ୍ଧ ଦେଖେ ଦରପଣ। ଆରେ ଯେବେ ନୁ ତୁଇ ଷ୍ଟାଣ୍ଡ ହେଇଛୁ, ହେ ଗୁଟେ ନ ବାଦ୍ୟ ବଜାଉଛୁ। ନୂଆ ନୂଆଟା ଖାଲି ବସନ୍ତ ନୁ ଶୁଣବୁ। ପିଲା ଠିଆ ହେଇଛେ ଏଇନେ। କାଁ ବୋଲଛେ ବାଦ୍ୟ? ନୂଆ ନୂଆଟା ଏକୁରେଟ ହଉଥିବା। ନି ବୁଝଲୁ? ତାଙ୍କର ଆମର ଭାଇ ଗୁଟେ ବିହା ଦେ, ଆର୍ ଲାଗଲେ ନ। କାଁ ବୋଲବା ବାଦ୍ୟ? କେନ୍ତା ଅଛେ? ଏ ତୋର ମୁହେଁ ଟିକେ ଲାଜ ନାହିଁ କିରେ? ଏ ସିପୁନ ବାହା କହିଦେବା। ଜାନ ଦେଇଦେବା। ଏ ସିପୁନ ବାହା କହିଦେବା। ଜାନ ଦେଇଦେବା। ତୋର ପ୍ରଶ୍ନର ଉତ୍ତର କାହିଁ ଗଲା? କାହିଁ ଗଲା? ଆଉ ଠକି କରୁଛୁ କୀର୍ତ୍ତନିଆ। बोल भाई प्रेम से। ଏ ପିଲା। କିଏ ନି ଜାନବ ଇଟା ବଜେଇ? ହାଁ? କିଏ ନି ଜାନେ? ବାଦ୍ୟ ବଜଉଛୁ ଇଟା। ଯଦି ତୋର ଔକାତ ଥିତା ସିପୁନ, ଅଷାଢ଼ ମାସ ଚାଲିଛେ ଆଜ୍ଞା। ଲୋକ ବାଦ୍ୟ ବଜଉଛେ। ବିଲକୁଲ ଆସବା। ଚାଲିଛେ ମେଘ ବାଦ୍ୟ। ଟିକେ ଏଇଠି ଆସ। ଗୁରୁ। ଟିକେ ଇଆଡ଼େ ଆସ ଭାଇ, ତମକୁ ପୁରା ସମୟ ମିଲବା। ଯେ ଧ୍ୟାନ ଦେବେ ମୋର ବିଦ୍ୱାନ ମଣ୍ଡଳୀ, ଯେ ମାଙ୍କଡ଼ ପିନ୍ଧିଛି ନେତା ଟୋପି ଦେଖ, ଅନ୍ଧ ଦେଖେ ଦର୍ପଣ। ତୋର ମୁହେଁ ଟିକେ ଲାଜ ନାହିଁ କିରେ? ଠକି କରୁଛୁ କୀର୍ତ୍ତନ୍ୟ। ହାଁ? ବାବୁରେ, ଆଇଛୁ କାଇଁଥିର୍ ଲାଗି? ଆଉ କରୁଛୁ କାଣା? ଯେ ଆଜ୍ଞା, ଯଦି କାର୍ତ୍ତିକ ମାସ ହେଇଥିତା, ଶଙ୍ଖାସୁର ବଧ ହେଇଥିତା, ସେ ବିଷୟରେ ଆଲୋଚନା ହେଇଥିତା। ଆଉ ଶଙ୍ଖ କାଇଁଥିର୍ ଲାଗି ହେଲା? ଆରେ ଜଗନ୍ନାଥ ବିଷୟ ଲାଗି ଆସିଛୁ, ସେଟା ପହିଲେ କର। ବୁଲୁ ଭାଇ, ଇଆଡ଼େ ସିଆଡ଼େ ଯଅନି। ହାଁ, ମୋର୍ ଭାଇ ଗୁଟେ ମତେ ପ୍ରଶ୍ନ ଦେଇଛନ୍ ଯେ ତିନିଟା ରଥର ନାମ କଣ ବୋଲଛନ୍। ପ୍ରଥମ ରଥର ନାମ ବାବୁ ନରସିଂହ, ଦ୍ୱିତୀୟ ରଥର ନାମ ଜଗମୋହନ, ହାଁ? ଆଉ ତୃତୀୟ ରଥର ନାମ ଯେନ୍ ତେଲୁଣି ନଦୀର ଆର ପାରିରେ ଯେନ୍ ଥିଲା ରଥ, ମଦନ ମୋହନ। ହାଁ? ଖୋଜୁଥିବ ଭାଇ। ଆଉ ଖାଲି ଗୀତ ଗାଇଲେ କାଣା ହେବା? ଶୁନ ଇଆଡ଼େ। ଶୁଣ ସୁଜ୍ଞାଜନ, ଦେଇ ମନ କାନ, ଜଗନ୍ନାଥଙ୍କ ଅମୃତ କଥନ। ତୁମର ଦ୍ୱାରା ହେ କମେଣ୍ଟ କୀର୍ତ୍ତନ ହେବା। କାଁ ହେଲା ଯେ ଗୁହାଲଟା ପାଖେ ଅଛେ କି ନି? ମୁଇଁ ନି କରେ ହେ କୀର୍ତ୍ତନ। ବେକାର କୀର୍ତ୍ତନ ହେ, ଗୁହାଲ କୀର୍ତ୍ତନ ନି କରେ। ଶୁଣ ସୁଜ୍ଞାଜନ, ଦେଇ ମନ କାନ, ଜଗନ୍ନାଥଙ୍କର ଅମୃତ କଥନ। ପାପ କ୍ଷୟ ହୋଇଯିବ, ପାଇବ ପୁଣ୍ୟ। ଜାଣି ଜାଣି ଅଜଣାତ ହେଉ ରେ ମନ, ମିଛ ମାୟା ଦୁନିଆ ଅଢ଼େଇ ଦିନ। ବାଦ୍ୟ ବଜଉଛୁ ନା ବୋ? ଶୁନୁ ତା ଖାଲି ଅଡିଓ ଥି ଶୁନଲା ଲେଖେ ଲାଗୁଥିବା। କାଁ ବୋଲଛ ତେଜ? ଜିଗରା ବଜାବେ। କାଣା କହେବ? ଗୁହାଲଟା ପାଖେ ଅଛେ କି ନି? ବେଲେ କମେଣ୍ଟ ଗୀତ ତ ଆମର ଦ୍ୱାରା ନି ହଏ। ଆମେ ଯେନ୍ଟା କହେମୁ, ପରଛା ପରଛା କହେମୁ। ଆମରଟା ନିଜର ବନାଲା ଗୀତ ରେ ଭାଇ। କାଁ ବୋଲଛେ? ଶୁଣ ସୁଜ୍ଞାଜନ, ଦେଇ ମନ କାନ। ଜଗନ୍ନାଥଙ୍କର ଅମୃତ କଥନ। ପାପ କ୍ଷୟ ହୋଇଯିବ, ପାଇବ ପୁଣ୍ୟ। ଜାଣି ଜାଣି ଅଜଣା ତୁ ହେଉ ରେ ମନ, ମିଛ ମାୟା ଦୁନିଆ ଅଢ଼େଇ ଦିନ। ବିଷୟ ମୋର ଭାଇ, ବିଷୟ ଗାଉଛନ୍, ହେନ୍ତା ନୁହେଁ ରେ ଭାଇ। ଧ୍ୟାନ ଦେବ, କାହାର ସାଙ୍ଗେ କୀର୍ତ୍ତନ କରୁଛ ଯେ ଟିକେ ଚିନ୍ତା କରବ। ତୁମର ଗୁହାଲ କେନେ ହେତ ଡାକି ଆନ, ଏନେ ବସ। बोल भाई प्रेम से। ଶୁଣ ସୁଜ୍ଞାଜନ, ଦେଇ ମନ କାନ। ଜଗନ୍ନାଥଙ୍କର ଅମୃତ କଥନ। ପାପ କ୍ଷୟ ହୋଇଯିବ, ପାଇବ ପୁଣ୍ୟ। ଜାଣି ଜାଣି ଅଜଣା ତୁ ହେଉ ରେ ମନ, ମିଛ ମାୟା ଦୁନିଆ ଅଢ଼େଇ ଦିନ। ଜାଣି ଜାଣି ଅଜଣା ତୁ। ବଢ଼େଟା କାହାକେ ବୋଲୁଥିବ ନି, ମନେ ମନେ ବଢ଼େଟା କାହାକେ ବୋଲୁଥିବ ନି, ହେଁ? କାଁ କହେବି ଆଉ? ତୁମର ଦ୍ୱାରା ହେବା ବେଲେ ଏନ୍ତା କି? ଯୁଗେ ଯୁଗେ। ଏ ବୀଣା, କାଁ ବୋଲଛେ? ଯୁଗେ ଯୁଗେ ମହାପ୍ରଭୁ ଅନ୍ୟ ରୂପେ ଦିଅନ୍ତି ଦର୍ଶନ। ଯୁଗେ ଯୁଗେ ମହାପ୍ରଭୁ ଅନ୍ୟ ରୂପେ ଦିଅନ୍ତି ଦର୍ଶନ। ପବିତ୍ର ଏ ଦର୍ଶନରେ ଭକ୍ତଙ୍କର ମନ ଉଠନା। ପବିତ୍ର ଏ ଦର୍ଶନରେ ଭକ୍ତଙ୍କର ମନ ଉଠନା। ପାପ କ୍ଷୟ ହୋଇଯାଏ, ପାଇବ ପୁଣ୍ୟ। ଜାଣି ଜାଣି ଅଜଣାକୁ ହେଉ ରେ ମନ। ଅଢ଼େଇ ଦିନ। ହେଉ ରେ ମନ, ମାୟା ଦୁନିଆ ଅଢ଼େଇ ଦିନ। ଇଟା ଭାଇ କ୍ୱେଶ୍ଚନ। ଏତ୍କି ଯଦି କ୍ଲିୟର ତୋର ଯଦି ହାତ ସଫା ଯଦି ରହବା ଯଦି ସିପୁନ, ଜାନି ପକାବି ତୋର ମେଛା ଅଛି ବୋଲିକି। ବୁଲୁ ଭାଇ, ଇଟା କହେସନ୍ କୀର୍ତ୍ତନ। ଆଏ ସମ୍ବଲପୁରୀ ଗୁଟେ ଗାଇଦେଲେ କାଣା ହେବା ହୋ? ହେଁ? ଏ ବିଲା। ହେ, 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 ଆ, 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 ଓ। ଇହକାଳ ପରକାଳ ଗୋ ହେବ ସୁଖମୟ। ଶତ ଶତ ପାତକ ଗୋ ତତେ ହେବ ଯେ କ୍ଷୟ ହୋ। ଫେଲ୍ ଆଉ ରେ ଭାଇ, ଚିନ୍ତା ନି କର ତୁଇ, କାଏଁ ଚିନ୍ତା କରୁଛୁ? କାଁ ବୋଲଛେ ବାବୁ? ମା ମାଉସୀ ମାନେ ଗୋ, ମୁଁ କରୁଛି ଅଳି, ଜଗନ୍ନାଥଙ୍କର ନାମେ ଗୋ ଦେବ ହୁଳହୁଳି। ବାବୁରେ, ଆଉ କାଁ ବୋଲଛେ? ଦାଦା ବାପା ଭାଇ ମାନେ ଗୋ, ମୁଁ କରୁଛି ଲୋଡ଼ା, ଜଗନ୍ନାଥଙ୍କର ନାମେ ଗୋ ଦେବ ହରି ବୋଲା ହୋ। ଯେ ଧ୍ୟାନ ଦେବେ ମୋର ବିଦ୍ୱାନ ମଣ୍ଡଳୀ, ମୋର ଭାଇ ହିରଣ୍ୟକଶ୍ୟପୁରୁ ଧରିଛନ୍, କିନ୍ତୁ ବିଷୟ ହେନ୍ତା ନି ଆସେ ଭାଇ। ହେନ୍ତା ଯଦି ଆନବ କିନି, କେହି ବୁଝି ନି ପାରେ। ଯେ ଆଜ୍ଞା, ବାବୁରେ, ହେଇଛେ କାଣା ଯେ ମହାଭାରତ ଯୁଦ୍ଧ ଶେଷ ହେଇଛେ ବାବୁ। ହେଁ? ଏ ଯୁଦ୍ଧ ବିରତିରେ ଅତି କ୍ରୋଧ ଭରେ, ଯୁଦ୍ଧ ବିରତିରେ ଅତି କ୍ରୋଧ ଭରେ। ଏ ପିଲା, କାଁ ବୋଲଛେ? ଆଉ ଗାନ୍ଧାରୀ ବୋଲନ୍ତି ଶୁଣ। ବିଲକୁଲ ଆସବା। ହଁ। ହଁ, ଠିକ ଅଛେ। ଗାନ୍ଧାରୀ ବୋଲନ୍ତି ଶୁଣ, ଗାନ୍ଧାରୀ ବୋଲନ୍ତି ଶୁଣ। ଯେ ଧ୍ୟାନ ଦେବେ ମୋର ବିଦ୍ୱାନ ମଣ୍ଡଳୀ, ଯେତେବେଲେ ଆଜ୍ଞା ଦ୍ୱାପର ଯୁଗ ଚାଲିଛେ, କୁରୁବଂଶ ଆଉ ପାଣ୍ଡବ ବଂଶରେ ବାବୁ ଯୁଦ୍ଧ ଚାଲିଛେ, ଯେ କୁରୁବଂଶ ଆଜ୍ଞା ନିପାତ ହେଇଯାଇଛନ୍। ଯେତେବେଲେ ଆଜ୍ଞା ତାଙ୍କର ସବୁ ପୁତ୍ର ମାନେ ମରି ଯାଇଛନ୍, ଗାନ୍ଧାରୀ ଟିକେ ଆଜ୍ଞା କାଁ କରିଛନ୍? ଅତି କ୍ରୋଧ ହେଇଯାଇଛନ୍। ଇନେ ଗାନ୍ଧାରୀ କାଁ କହୁଛନ୍ କୃଷ୍ଣକେ? ଏ ଭାଇ, ଇଆଡ଼େ ଦେଖ, ମୋର୍ ସାଙ୍ଗେ ଆଖି ମିଲେଇକିନା କୀର୍ତ୍ତନ କର। କାଁ ବୋଲଛେ? ଆଉ ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ ମୁଖ ଚାହିଁ ଗାନ୍ଧାରୀ ମାତା, ଗାନ୍ଧାରୀ ମାତା। ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ ମୁଖ ଚାହିଁ ଗାନ୍ଧାରୀ ମାତା, ଗାନ୍ଧାରୀ ମାତା। ଶୁଣ ଶୁଣ ହେ ପ୍ରଭୁ ପାଳନ କର୍ତ୍ତା, ଶୁଣ ଶୁଣ ହେ ପ୍ରଭୁ ପାଳନ କର୍ତ୍ତା। ଯେ ତାକର ଆଡ଼େ ପରେ ବାଇଗଣ ଢଟି ମୂଲା ପତର। ବାଇଗଣ ଢଟି ମୂଲା ପତର ପରେ। ଗୀତ କାଁ ବୋଲଛେ? କାଁ ବୋଲୁଥିବା? ଆରେ ମାମୁଁ ମତେ ଦେଇଥିଲେ, ମାମୁଁ ମତେ ଦେଇଥିଲେ ହଳଦୀ ଗିନା। ଏ ଶିବୁ, ଦେଖ ତ ରେ ଘେ। ବିଷୟ ଚାଲିଛେ। ଏ ପିଲା, ଆଉ ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ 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 ମୁଖ ଚାହିଁ, ଗାନ୍ଧାରୀ ମାତା, ଗାନ୍ଧାରୀ ମାତା। ଏ ପିଲା, ଶୁଣ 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 ହେ ପ୍ରଭୁ ପାଳନ କର୍ତ୍ତା, ଶୁଣ ଶୁଣ ହେ ପ୍ରଭୁ ପାଳନ କର୍ତ୍ତା, ଶୁଣ ଶୁଣ ହେ ପ୍ରଭୁ ପାଳନ କର୍ତ୍ତା, ଶୁଣ ଶୁଣ ହେ। ଯେ ଗାନ୍ଧାରୀ ମାତା ଆଜ୍ଞା କୃଷ୍ଣକେ କହୁଛନ୍, କାଁ ବୋଲିକିରା? ଯେ ଶତପୁତ୍ର ଶୂନ୍ୟ ହେଲେ ତୁମ ଲାଗି ମୋର କୋଳେ। ଶତପୁତ୍ର ଶୂନ୍ୟ ହେଲେ ତୁମ ଲାଗି ମୋର କୋଳେ। ଏ ପିଲା, ଆଉ କାଁ ବୋଲିକିରା କହିଲେ? ଦେଉଅଛି ଅଭିଶାପ, ତୁମ ବଂଶ ହେବ ନାଶ। ବିଷୟ କେନ୍ତା ଆଏସି ଦେଖ। ହେଁ? ଏ ପିଲା, ଆଉ ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଶ୍ରୀକୃଷ୍ଣଙ୍କ ମୁଖ ଚାହିଁ, ଗାନ୍ଧାରୀ ମାତା, ଗାନ୍ଧାରୀ ମାତା, ଶୁଣ ଶୁଣ ହେ ପ୍ରଭୁ ପାଳନ କର୍ତ୍ତା, ଶୁଣ ଶୁଣ ହେ ପ୍ରଭୁ। ଶୁଣ ହେ ପ୍ରଭୁ ପାଳନ କର୍ତ୍ତା, ଶୁଣ ଶୁଣ ହେ ପ୍ରଭୁ ପାଳନ। ବାଦ୍ୟ ବଜଉଛୁ। ଆଜ୍ଞା, ସିପୁନ ଭାଇ ମୋର ଗୁଟେ ପ୍ରଶ୍ନ ଦେଇଥିଲା। ହଁ। ହଁ। ହ୍ୟାଲୋ। ଯେ ସିପୁନ ଭାଇ ଆଜ୍ଞା। ହଁ। ଗୁଟେ ପ୍ରଶ୍ନ ଦେଇଥିଲା ମତେ। ହଁ। ମୁଇଁ ଯେନ୍ଟା ବୁଝିଲି। ହଁ। ମୋର ଯେତ୍କି ବି ଦକ୍ଷତା ମୁଇଁ ତାକେ ଉତ୍ତର ଦେଲି। ବେଶ। ସେଟା ଭୁଲ ହଉ। ହଁ। ଠିକ ହଉ। ହଁ। କାଏଁ ବେଲେ ନାନା ମୁନିଙ୍କ ନାନା ମତ। ନାନା ମତ। ସେ କେନ୍ ବହି ପଢିଛେ, ମୁଇଁ କେନ୍ ବହି ପଢିଛେ ଆଜ୍ଞା, ସେଟା କହି ନି ପାରେ। ବେଶ। ଆଏ କି ନି? ହଁ। ଯେନ୍ଟା ସମ୍ଭବ ହେ ମୁଇଁ ଉତ୍ତର ଦେଇଛେଁ। ହଁ। କିନ୍ତୁ ହଁ। ମୋର ଭାଇକେ ଆଜ୍ଞା ମୁଇଁ ଗୁଟେ ଛୋଟିଆ ପ୍ରଶ୍ନଟେ ଅନୁରୋଧ କରଲି। ହଁ। ଯେ ସେଟା ସେ ଧ୍ୟାନ ଭି ନି ଦେଲା। ହଁ। ପ୍ରଶ୍ନ କେନ୍ଟା ଥିଲା ବୋ? ହଁ। ଯେ ମୃଦଙ୍ଗରେ ଯେତେବେଲେ ଆମେ ହଁ। ପହିଲ କରି ବାଦ୍ୟ ବଜାସୁଁ, ହଁ। ଯେନ୍ ଧ୍ୱନିଟା ଜାତ ହେସି, ହଁ। ସେ ଧ୍ୱନିର ନାଁ ହଉଛେ ଶ୍ୱେତ ରଙ୍ଗ କହିକିରି ମୁଇଁ କହିଲି। ବେଶ। କିନ୍ତୁ ସେ ଧ୍ୱନିଟା ଜାତ ହେଲା କେନ୍ତା? କେନ୍ତା? ଇଟା ପ୍ରଶ୍ନ ଦେଇଥିଲି। ହଁ। ନା ବୋ, ଇଟା ତୁଇ ପାସରି ଦେଲୁ କାଁ ବୋ? ହଁ। ତୋରଟା ତୁଇ ଖାଲି ଧ୍ୟାନ ମନେ ରଖିଛୁ ଗୋ। ହଁ। ଇଟା କାହିଁ ଦେଲୁ ତୁଇ? ବେଶ। 5 ମିନିଟ୍ ଅଛେ ତ? କହବାର୍ ଲାଗି ବହୁତ ଟାଇମ୍ ଅଛେ, 5 ମିନିଟ୍ ଥି। ବହୁତ। ନା ବୋ, ପାସରି ଦେଲୁ? ହଁ। ତାତା, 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 ତାତରିଡ଼ି ଦିତା। ତାତରିଡ଼ି ଦିତା। ମୃଦଙ୍ଗରେ ଯେନ୍ ଧ୍ୱନି ଜାତ ହେଲା, ହଁ। ସେ ଧ୍ୱନି କେନୁ ଉତ୍ପନ୍ନ ହେଇଥିଲା? ହଁ। କାହିଁ? ଯେନ୍ଟା ଜାଣିଥିଲି ଭାଇ, ମୁଇଁ କହେଲି। ହଁ। ତୁଇ ନୁହେଁ ବୋଇଲୁ, ଠିକ୍, ମୁଇଁ ମାନଲି ନୁହେଁ। ନୁହେଁ। ରାଇଟ୍ ଟା କାହିଁ ନି କହେଲୁ ବୋ? ବେଶ। ଆଏ କି ନୁହେଁ ଆଜ୍ଞା? ହଁ। ମୁଇଁ ତ ନି, ମୋରଟା ନି ହେଲା ବୋଲା। ତୁଇ ସଠିକ୍ ଉତ୍ତର କାହିଁ ନି କହେଲୁ? ହଁ। ସବୁ ମୁସଲିମ। ଆଏ କି ନି? ହଁ। ବାଦ୍ୟ ହଉଥିବା। ହଁ। ସେ ଗୁଟେ ଗୁରୁ ବାଦ୍ୟ। ହଁ। କି ସେ ଆମର ମା ମାଟି କାଣା ଗୁଟେ ବଜାଲା, ମୁଇଁ ତ କେବେ ନି ଶୁନିବ। ହଁ। ଆମର ଆଡେ ଗୁଟେ ହେବା। ହଁ। ବାଦ୍ୟ ହଉଥିବା ବାବୁ। ହଁ। କେନ୍ତା ଅଛେ? ହଁ। ବାଦ୍ୟ କାଁ ବୋଲଛେ? ହଁ। ସେ ଗୁରୁଙ୍କର ବାବୁ। ହଁ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ଶତ ଶତ ବାର ପଦାରବିନ୍ଦେ। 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 ବନ୍ଦେ ଗୁରୁ ନିଶ ଭକତା। କଥା। ନିଶ ନିଶ ଅବତାରକା। ତତ୍ର ପ୍ରକାଶନ୍ତି ଶ୍ରୀ କୃଷ୍ଣ ଚୈତନ୍ୟ ସଂଜ୍ଞିକା। ହଁ। ଇଟା କାଥିର୍ ଲାଗି ହେଲା? ହଁ। ଯେ ଇଟାକେ ଆମେ ଗୁରୁ ବାଦ୍ୟ କହେସୁଁ। ହଁ, ହଁ। ଇଟା ହେଲେ କହେବୁ। ହଁ। ବାଦ୍ୟ ଚାଲବା। ତ। ପୁରା କ୍ଲିୟର କ୍ଲିୟର ହଉଥିବ ଭାଇ ତ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ ଶତ ଶତ ବାର ପଦାରବିନ୍ଦେ। ପୁରା କ୍ଲିୟର ହଉଥିବ। କେନ୍ତା ଅଛେ? ପୁରା। ବନ୍ଦେ ବନ୍ଦେ ଶତ ଶତ ବାର ପଦାରବିନ୍ଦେ। କେନ୍ତା ହଉଥିବା ଦେଖ। କାଁ ବୋଲଛେ? ବନ୍ଦେ ଗୁରୁ ନିଶ ଭଗତା। ହଁ, ହଁ। ଚଟନି ବଜଉଛେ। ହଁ। ଚଟନି ଶୁନ ଇଆଡ଼େ। ନୂଆଟା, ଯେନ୍ଟା କି ଆଜ୍ଞା ୟୁଟ୍ୟୁବରେ ବି ଭାଇରାଲ ନାଇଁ ହୁଏ। ତୁଇ ନି ଶୁନିଥିବୁ ବୋ। ଶୁନ ବାଦ୍ୟ କାଁ ବୋଲୁଥିବା। ଗୁଦୁଲ କାଦୁଲ ଲୁସ୍କୁ ଲୁସା। ଲୁସ୍କୁ ଲୁସା। ଗୁଦୁଲ କାଦୁଲ ଲୁସ୍କୁ ଲୁସା। ଲାଲ ଜର ଜର ଫଟା ଟୁଟା। ଲାଲ ଜର ଜର ଫଟା ଟୁଟା। ଫଟା ଟୁଟା। ଖିତ୍ରିକିଡ଼ି ତାକିଟି ଖିଟା କେ ତାକିଟା ତାକଦୁଲ। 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 ତୁଇ ଦେଖୁଥା ଆଲୁ ଆଲୁ। ହେଟା ନି ବାଜାବ, ମୁଇଁ ତତେ କହେଲି ଯେ, ଏନ୍ତା କରି ଦେଖୁଛୁ। ଛାଡ଼ିଆ ଭାଇ, ଏ ବିଲା। ଗୁଦୁଲ ଗାଦୁଲ ଲୁସ୍କୁ ଲୁସା। ଶୁନବୋ, ଏ ଧାତ୍ରୀ ତାକିଟା, ଓ, ବଢ଼ିଆ ବାଦ୍ୟଟେ ବଜେଇଛି। କାଁ ବୋଲଛେ, ଗୁଦୁଲ ଗାଦୁଲ ଲୁସ୍କୁ ଲୁସା ଶୁନ। ଗୁଦୁଲ ଗାଦୁଲ ଲୁସ୍କୁ ଲୁସା, ଗୁଦୁଲ ଗାଦୁଲ ଲୁସ୍କୁ ଲୁସା। ଲାଲ ଜର ଜର ଫଟା ଟୁଟା ଶୁନ। ଲାଲ ଜର ଜର ଫଟା ଟୁଟା, ଲାଲ ଜର ଜର ଫଟା ଟୁଟା, ଲାଲ ଜର ଜର ଫଟା ଟୁଟା। ତାକଦୁଲ। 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 बोल भाई प्रेम से। ବୁଲୁ ଭାଇ, ଧ୍ୟାନ ଦେବ ଯେ ଜଗନ୍ନାଥ ଲକ୍ଷ୍ମୀଙ୍କୁ ବିବାହ କରିଥିଲେ, ହଁ, ହଁ। ବଳରାମ କାହାକୁ ବିବାହ କରିଥିଲେ, ହଁ। ଆଉ ସୁଭଦ୍ରା କାହାକୁ ବିବାହ କରିଥିଲେ? ହଁ। ଆସିଲେ ଟିକେ ବୁଝାବ, ବୁଝିଲ କି ନାଇଁ? बोल भाई प्रेम से। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ପ୍ରେମ। ମତେ ଲଗାନା।